ܝܘܠܦܢܐ ܝܠܗ ܙܝܢܐ ܬܩܝܦܐ ܩܐ ܡܦܠܚܬܐ ܠܫܚܠܦܬܐ ܕܬܒܝܠ. ܡܘܩܝܡ ܠܗ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪܝܐ، ܙܘܝܚܐ ܫܢܬܝܐ ܕܢܘܦܩܐ ܕܝܠܘܦ̈ܐ ܕܒܝܬ ܨܘܒ̈ܐ ܘܒܝܬ ܕܪܫܐ ܓܘ ܐܘܢܐ ܕܡܪܝܢܐ ܒܢܘܗܕܪܐ، ܒܗܕܪܬܐ ܘܫܪܟܬܐ ܕܐܒܗ̈ܬܐ ܘܡܫܬܐܠܢ̈ܐ ܘܡܢܝܢܐ ܡܢ ܐܡܢ̈ܐ ܕܓܘ ܐܬܪܐ ܘܓܠܘܬܐ. ܐܗܐ ܙܘܝܚܐ ܝܗܘܐ ܚܕܘܬܐ ܓܘܪܬܐ ܩܐ ܟܠ ܒܒܐ ܘܝܡܐ، ܘܒܚܙܝܐ ܝܠܗ ܒܢܘܢܝܗܝ ܡܛܝܐ ܠܕܐܗܐ ܕܪܓܐ. ܘܐܬܐ ܠܗ ܓܘ ܙܘܝܚܐ ܡܩܪܒܬܐ ܕܡܡܠܠܐ ܘܡܩܪܒܬܐ ܕܕܫܢ̈ܐ ܩܐ ܟܠܗ ܝܠܘܦ̈ܐ، ܘܒܚܘܬܡܐ ܡܘܥܒܪܗ ܚܕ ܥܕܢܐ ܒܣܝܡܬܐ ܒܪܩܕܐ ܘܙܡܪܐ، ܘܗܕܟܐ ܝܠܗ ܛܥܢܬܐ ܕܫܗܪܬܐ ܘܟܟܚܬܐ ܕܫܢ̈ܐ ܥܒܝܪ̈ܐ. ܡܢ ܟܠܢܝܬܐ ܕܝܘܠܦܢܐ ܣܝܣܝܐ، علوم سياسية، ܝܘܣܦ ܒܗܢܡ. ܟܦܐ ܚܝܠܢܐ. ܐܢܐ ܣܬܝܦܢ ܝܫܘܥ ܕܢܚܐ، ܝܠܘܦܐ، ܢܦܩ ܠܝ ܡܢ ܒܝܬ ܨܘܒܐ ܕܐܣܝܘܬܐ، ܢܘܗܕܪܐ. ܐܕܝܘܡ ܝܘܡܐ ܝܘܚ ܟܦܝܫܐ ܓܘ ܚܘܪܙܐ ܕܢܘܦܩܐ ܕܝܠܘܦ̈ܐ ܕܦܝܫ ܠܗ ܡܛܘܟܣܐ ܒܝܕ ܚܘܝܕܐ. ܗܢܝ ܫܬܐܝܬ ܟܐ ܩܝܡܝ ܒܛܟܣܬܐ ܕܗܕܟܐ ܚܘܪܙܐ ܩܐ ܝܠܘܦ̈ܢ. ܗܘܝ ܒܣܝܡ̈ܐ ܪܒܐ. ܒܣܒܪܐ ܕܟܠܗ ܚܒܪ̈ܘܬܝ ܢܦܝܩܐ ܫܩܠܝ ܕܪ̈ܓܐ ܡܫܚܠܦ̈ܐ ܓܘ ܟܢܘܫܝܐ ܘܦܠܚܝ ܥܡ ܚܕܕܐ ܩܐ ܡܢܬܝܬܐ ܘܫܘܫܛܐ. ܒܣܝܡ̈ܐ ܪܒܐ. ܗܘܝ ܒܣܝܡ̈ܐ ܪܒܐ ܝܡܝ ܘܒܒܝ ܠܐ مرحلة ܕܗܘܐ ܡܢܢ ܟܠܗ. ܫܝܠܐ ܪܒܐ ܡܢܢ ܐܠܐ ܟܡܛܐ ܠܢ ܠܐܟܐ. ܘܗܘܝ ܒܣܝܡ̈ܐ ܪܒܐ ܚܘܝܕܐ ܠܐ ܡܙܠܬܐ ܩܡ ܥܒܕܝ ܠܗ ܩܐܠܢ. ܫܠܡܐ ܠܘܟܘܢ ܫܡܥܢ̈ܐ ܚܒܝܒ̈ܐ، ܡܢܘܟܘܢ ܝܠܗ ܝܢܐ ܒܝܬ ܫܡܘܐܝܠ، ܡܫܬܐܠܢܐ ܕܦܥܘܬ ܢܘܗܕܪܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪܝܐ. ܗܠܒܬ ܐܕܝܘܡ ܝܘܡܐ ܗܘܚ ܡܙܝܘܚܐ ܒܘܬ ܢܘܦܩܐ ܕܝܠܘܦ̈ܢ. ܗܠܒܬ ܫܢܬܢܐܝܬ ܚܘܝܕܐ ܐܝܟ ܦܥܘܬ ܕܘܟܐ ܩܝܡܚ ܒܕܐܘܐ ܚܘܦܛܐ ܒܢܝܫܐ ܕܡܚܕܚ ܠܗ ܚܘܝܕܐ، ܝܠܘܦ̈ܐ ܕܝܢ، ܘܝܠܘܦ̈ܐ ܕܝܢ ܐܬܐ ܠܗ ܢܦܩܐ ܟܠ ܫܢܬܐ ܩܕ ܡܕܚ إنه ܦܪܩܐ ܡܢ ܚܕ ܡܫܩܠܐ ܩܕ ܥܒܪܝ ܓܘ ܚܕ ܡܫܩܠܐ ܐܚܪܢܐ. ܐܝܟ ܚܘܝܕܐ ܗܡܫܐ ܫܘܠܢܢ ܝܗܘܝ ܝܠܗ ܩܐ ܥܠܝܡ̈ܐ ܘܩܐ ܝܠܘܦ̈ܐ ܩܕ ܡܨܚ ܡܡܛܚ ܠܗ ܠܚܕ ܕܪܓܐ ܘܗܪ ܗܕܟ ܓܘ ܕܐܝܐ ܙܘܝܚܐ ܕܝܘܚ ܥܒܕܚ ܠܗ ܟܠ ܫܢܬܐ، ܫܒܩܚ ܠܗ ܦܨܚܝ ܩܕ ܡܨܚ ܟܦܫܚ ܠܗ ܡܢ ܐܘܚܕܕ̈ܐ، ܡܢ ܡܪ̈ܘܬܐ، ܟܠܝܗܝ ܚܕܝ ܒܝܗܝ، ܟܠ ܚܕ ܟܡܐ ܫܢ̈ܐ ܝܬܝܒܐ ܟܫܚܐ ܒܕܝܗ، ܟܠܝܗܝ ܩܕ ܡܛܝ ܒܕܝܗ ܠܚܕ ܢܝܫܐ ܘܒܬܪ ܗܕܟ ܟܐ ܦܠܚܚ ܩܕ ܡܨܚ ܚܙܚ ܠܗ ܦܪܣܬܐ، ܡܨܚ ܚܙܚ ܠܗ ܫܘܠܢ̈ܐ، ܘܗܪ ܗܕܟ ܡܛܘܪܚ ܠܗ skills ܕܝܗܝ ܡܐܟ ܕܐܡܪܝ. ܪܒܐ ܚܕܚ ܩܕ ܚܙܚ ܠܢ ܝܠܘܦ̈ܐ ܫܢܬܐ ܩܐ ܫܢܬܐ ܢܦܩܐ، ܐܝܩܪܐ ܝܠܗ ܩܬܢ ܩܕ ܥܒܕܚ ܠܗ ܐܗܐ ܚܘܦܛܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܥܠܘܟܘܢ، ܐܢܐ ܫܢܐ ܣܪܓܘܢ، ܢܦܩܢܬܐ ܡܢ ܡܚܪܘܬܐ ܕܐܘܪ̈ܚܬܐ ܘܓܫܪ̈ܐ. ܗܠܒܬ ܒܥܝܢ ܐܡܪܢ ܗܘܝ ܒܣܝܡ̈ܐ ܪܒܐ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪܝܐ، ܕܟܠ ܫܢܬܐ ܩܝܡܐ ܝܠܗ ܒܐܗܐ ܙܘܝܚܐ ܒܣܝܡܐ ܕܡܟܦܫ ܟܠܗ ܒܢܘܢ̈ܐ ܕܐܘܡܬܢ ܢܦܩܢ̈ܐ ܡܚܕܕܐ. ܗܠܒܬ ܒܥܝܢ ܐܡܪܢ ܗܘܝ ܒܣܝܡ̈ܐ ܪܒܐ ܪܒܝܢ̈ܐ ܕܡܕܪܫܝܬܐ ܣܘܪܝܝܐ ܘܟܠܗ ܪܒܝܢ̈ܐ ܕܒܝܬ ܨܘܒܐ ܕܝܢ، ܐܢܝ ܕܟܫܚܝ ܥܡܢ، ܘܗܘܐ ܒܪܝܟܐ ܩܐ ܟܠܗ ܝܠܘܦ̈ܐ. ܘܡܢܕܝ ܐܚܪܢܐ ܕܒܥܝܢ ܐܡܪܢ ܝܠܗ، ܗܠܒܬ ܐܝܬܠܢ ܪܒܐ ܥܣܩܘܝܬ̈ܐ ܓܘ ܡܕܪܫܝܬܐ ܕܝܢ ܣܘܪܝܝܐ، ܐܝܟ ܕܝܠܗ ܫܘܦܐ ܝܢ ܟܬܒܢ̈ܐ ܝܢ ܒܠܟܐ ܡܢܕܝܢ̈ܐ ܝܠܗ ܚܒܪ̈ܢܐ، ܒܘܩܪ̈ܐ ܫܘܐܠ̈ܐ. ܐܝܢܐ ܐܕܝܘܡ ܝܘܡ ܐܚܢܝ ܡܙܒܘܛܚ ܩܐ ܕܘܢܝܐ ܟܠܗ ܩܕ ܡܢ ܡܕܪܫܝܬܐ ܣܘܪܝܝܐ ܢܦܩܐ ܝܠܗ ܫܪܟܐ ܘܫܪܟܐ ܕܝܠܘܦ̈ܐ ܒܬ ܫܪܟܐ تخصصات، ܘܐܘܐ ܝܠܗ ܚܕ ܡܢܕܝ ܡܪܡ ܪܫܢ، ܘܗܠܒܬ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܩܐ ܟܠܘܟܘܢ ܘܚܘܒܝ ܐܝܩܪܝ ܩܐ ܚܘܝܕܐ ܕܩܡ ܫܒܩܝܢ ܠܐܟܐ ܡܘܚܕܕܐ ܘܗܘܚ ܦܨܝܚ̈ܐ ܟܠܢ ܡܘܚܕܕܐ ܐܚܢܝ ܝܠܘܦ̈ܐ ܓܘ ܦܪܩܬܐ ܕܐܗܐ مرحلة ܓܘ ܚܝܘܬܢ. أكيد ܠܐ ܗܘܐ ܝܥܢܝ سهلة، ܡܐ ܐܡܪܝ، ܣܢܝ ܩܡ ܦܪܩܚ ܠܗ، ܙܚܡܬ ܗܘܐ. ܒܣ ܗܪ ܩܡ ܦܪܩܚ ܠܗ، ܘܐܝܐ ܠܐ ܝܠܗ ܒܐܡܪܚ ܠܗ إنه ܦܪܩ ܠܗ، إنه ܐܝܐ ܝܠܗ ܫܘܪܝܐ ܕܚܝܘܬܢ ܓܘ ܐܗܐ ܐܬܪܢ ܘܡܢ ܐܢܫ̈ܐ ܕܐܘܡܬܢ، ܘܐܠܗܐ ܡܬܐ ܝܥܢܝ إنه ܩܕܡܚ ܟܡܐ ܕܝܡܨܚ ܩܐ ܐܘܡܬܐ ܕܝܢ ܘܦܠܚܚ ܩܐ ܐܬܪܢ. ܘܒܣܝܡܐ ܪܒܐ ܩܐ ܟܠܘܟܘܢ، ܩܐ ܚܘܝܕܐ، ܩܐ ܟܠ ܐܢܫ̈ܐ ܕܐܬܐ ܠܗ ܡܢܝ، ܢܫܘܬܝ ܘܒܒܝ ܘܝܡܝ ܘܚܠܘܬܝ ܘܟܠ ܐܢܝ ܡܘܚܕܕܐ ܡܢܢ ܠܐܟܐ. ܗܘܝ ܒܣܝܡܐ ܪܒܐ ܩܐ ܟܠܘܟܘܢ. ܐܢܐ ܫܡܝ ܝܠܗ ܣܪܚܕܘܢ ܣܢܘܪ ܕܢܝܐܠ، ܘܝܘܢ ܢܦܩܢܐ ܡܢ كلية ܡܚܪܘܬܐ. ܗܘܝ ܒܣܝܡܐ ܪܒܐ ܚܘܝܕܐ ܕܥܠܝܡ̈ܐ ܘܝܠܘܦ̈ܐ ܩܐ ܐܘܐ ܙܘܝܚܐ ܕܥܒܕܝ ܠܗ ܫܬܐܝܬ. ܒܣܝܡܐ ܪܒܐ ܒܒܝ ܘܝܡܝ ܩܐ ܗܝܪܬܝ.